କର, ଲାଗୁଥିସି ବଡ଼ା ଡର। ଆର୍ ମୋ ନନ୍ଦ ଭଗାରେ ବଢ଼େ ଦରବାଜାରେ ବୋଲି କହେବେ ନଗର। କେତେ ନେଲା ପାନି, ଯେନକେ ଗଲେ କଥା ଶୁନା ହେମି, ଚାହିଁ ଗଲେ କଥା ଶୁନା ହେମି ଗା, କେତେ ନିନ୍ଦା ପାଏମି। ସଜନୀ ଲୋ। ଓ। ଏ କାଲେ ନା, ଇ ଗୀତ ଯୁଗାବି ନାଇଁ ଲୋ, ଆଲୋ ତନେ ସାରାତି। ଆରେ କାଲେ ନା, ଇ ଗୀତ ଯୁଗାବି ନାଇଁ ମା, ଆଲୋ ତନେ ସାରାତି। ଆରେ କେଡ଼େ କବାର ଅଛେ, କହ ମୋର ମକର, ମନରୁ ଉଠୁଥିବ ଭ୍ରାନ୍ତି, କହ, କହ ସଙ୍ଗିନୀ। ତୁମେ ଆଲ ନିଶାଅ ବନି ମା, ତୁମେ ଆଲ ନିଶାଅ ବନି ଗା, କହ, କହ ସଙ୍ଗିନୀ। ସଜନୀ ଲୋ, ଏ ଶାସ ନନ୍ଦର ଘର, ଲାଗ୍ସି ମତେ ବଢ଼ା ଡର ଗା। ଆଜ୍ ବଲବାକେ ଦେଖ, ମୋର୍ ଶାଶ, ଶଶୁର ସମସ୍ତେ ଚେତିକରି ଅଛନ୍ ଲୋ ସଜନୀ। ତୁମେ କାଁଥି ଲାଗି ଆଇଛ ଭାଇ? ସତ୍ କଥାଟା କଲେ କଲେ କୁହ। ଆଗୋ ମା, ଆତା, ଆଗୋ ସେ କଥା କହେମି ବାବୁର କଥା। ନି କହବାର୍, ଡର ଲାଗୁଛେ ଗୋ, ତାର୍ ନନ୍ଦକେ ହାପର ମାରସି। କାଁଜେ? କିଏ? କିଏ ଉଷୋ ଖାଲା? ହଁ, ବୋଲେ ତାର୍ ଘର ଇଥର କାଦୋ ହେଇଯିବା। ଆଗୋ, ତୁମେ କାଣା କହେବ ଭାଇ, ତୁମେ ଫସ ହଉଛ ଯେ ଏଇଟା? ବାକି କହେମି ତ। ଏ ଶୁନ ତ, ଆରେ କହେବ କି ଲୋ ଦୂତୀ, କହେବ କି? ଆଗ ପୁର ବିୟୟ ଆଜି କରିଛ ତୁମେ କାହିଁକି? ହେ ମୋର ପୁର ବିୟୟ ଆଜି କରିଛ ତୁମେ କାହିଁକି? କହେବ କି ଲୋ ଦୂତୀ, କହେବ କି? ଏ ମୋର ପୁର ବିୟୟ ଆଜି କରିଛ ତୁମେ କାହିଁକି? ମୋର ପୁର ବିୟୟ ଆଜି କରିଛ ତୁମେ କାହିଁକି? କହେବ କି ଲୋ ଦୂତୀ, କହେବ କି? ଏ ସଜନୀ ଲୋ। ଓ। ଆଗୋ ଆସିବା କାରଣ କହ। ଆରେ କହେଲେ ଯାଉ ସନ୍ଦେହ ମା, କହେଲେ ଯାଉ ସନ୍ଦେହ। ସଜନୀ ଲୋ, ଗୀତେ କହଇ ରସିକ ତୁମେ ଯାଉଛ ମହକି। ଆର୍ ଗୀତେ ଲେଖଇ ରସିକ ତୁମେ ଯାଉଛ ମହକି। କହେବ କି ଲୋ ଦୂତୀ, କହେବ କି? ସତ୍ କଥା କହ ଗା। ଏଛେନ୍ କାଏଁ ତମେ ଏତ୍କି ରାତି ଆମର ଘରେ କାହିଁ ଆସ୍ଲ ବୋଲୁଛେଁ? କହେମି ତ? କହିଦେ ଭେଡ଼ି। ବାକି ଡର ପେଲେ ଆନି। କିଛି ନାଇଁ, କିଛି ନାଇଁ ପୁତା, କିଛି ନାଇଁ। ତାକର୍ ନନୀକେ ହାପର ମାରସି ରେ। ଏ ଭେନି ମାର ଯେ, ହେଟା କିଏ ଜାନବେ କି କେହି ନାଇଁ, ତମେ ମତେ କହିଦିଅ, କଲେ କଲେ କହେ ଏକା। କହିଦେ, କହିଦେ। ବାକି ଡର ପେଲେ ଆନିଛି। କିଛି ନାଇଁ ରେ ଭେଡ଼ି, କହିଦେ। ଆଗୋ ଦୂତିକା ବଇଲେ ଶୁଣଲ ସଇ, ଗୁପତ କଥା ଏ କହିବି ମୁଇଁ, ଛୁଆଟା କଥା ଗୋ କହିବି ମୁଇଁ, କହିବି ମୁଇଁ। ସଜନୀ। ଏ ଗୁପତ କଥା ବୋଲେ କଲେ କଲେ କହ। ଏନ୍ତା ଗୁପତ କଥା ଭାଇ ଆମର ଘରେ ଦ୍ୱାରେ ବି ଜାନିଲ। ଆଗୋ, ଠିକ କହୁଛନ୍ ଗୋ। ଭାଷଣ ଟୁକଲେ, ଦିଶେ କହେମି, କଲେ କଲେ କହେସି ଦେ। କଲେ କଲେ। ଶୁନ ତ, ଏତେ କଲେ କଲେ ବୋଲେ ହେବା କି? ଆର୍ ଟିକେ ଭୋଲ୍ଟେ ଦିଅ। ଆଗୋ ମତେ ପେଶିଛନ୍ତି ନନ୍ଦ ନନ୍ଦନ। ନନ୍ଦ ନନ୍ଦନ ବୋଲେ, ଆଗେ ମାକେ ନନ୍ଦ ନନ୍ଦନ ବୋଲେ ବୋଲେ ପେଶି ସମୟରେ କାହାତି ପେଶିଲେ ତମକୁ ହେଟା? ନାଇଁ, ମୁଇଁ କୁରକୁରିଆ ଦତା ଦେ ପିଛେ ବରି ପକେଇଦେବେ ଖାଇବୁ। ଆଗୋ ମତେ ପଠେଇଛନ୍ ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବଲିଛେ ମନରେ ସେ ତ ଶ୍ରୀ ସତ୍ୟ। ଏ ନନ୍ଦ ସୁତ ସଙ୍ଗେ ବିହରି ବୁରଙ୍ଗ ରାଧିକେ ନମସ୍କାର, ନମସ୍କାର। ଏଲେ ପୂର୍ବ ଭାଗ୍ୟ ଥିଲା ତୋର ରେ ମକର। ମାମୁଁ ଗୋ, ପିଲାରେ, ମୁଇଁ ଯେ କେଁ କଥା କହେବା ଗା ବୋଲିକରି ଗୋ, ଇ କୁଲେର୍ ଛାତି କରିଥିଲି ଦେଖ ତ ଗୋ ମାମୁଁ। କାଁ କଥା କହ? ଏ ଭାଇ ଫେର୍ କଥାକେ ଶୁଣୁଛ ହେଟା? କାଁ ବଡ଼ା ଯେ? କାଁ ବୋଇଲି, କାଁ ବୋଇଲି? ମାମୁଁ ଗୋ, କେ ନନ୍ଦ ନନ୍ଦନ ପରେ ତା ସାଙ୍ଗେ ବିହରି ରଙ୍ଗେ ବୋଲଛେ, କାଣା ହେଟା ଗୋ ମାମୁଁ? ଇଏ କାଁ କଥା ନାଇଁ ସେ, ପିଲାକେ ଭଞ୍ଜା ପଚରା ହେ, ପିଲାକେ ଜର ଆନୁଛେ, ଆଖେ ଦେଖବୁ ଆଇବୁ। ହେନ୍ତା ବଏଲେ, ଆଗୋ ରାଧିକା ବଏଲେ ବାଇ କି ହେଲୁ, ଆରେ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ସେ ପିଲା ଅଟେ ମୋର ମାନ୍ୟ ଭଣଜା। ଇମା ତାଙ୍କର ନାମେ କହୁନ ପାଇଲ ଯଶ ବା ବାଲ୍ୟ କୁମର। ଆର୍ କହିଲେ ନ ଜାଣି ଅଟ ତ ସିଆଣୀ ଦୂତୀ କେଲ କୁଟୁଣୀ। ସଜନୀ। ମୁଇଁ ସିଧା କଥା କହି ଦଉଛେଁ, ତୁଇ ନାଇଁ ବୋଇଲେ ନାଇଁ ପୁଛ ବୋଲବୁ, ଆରେ ଲାତ ନି ପେହ୍ଲାବୁ। କାଁ ହେଲା ଯେ? ଦେଖ ତ ଗେଞ୍ଜା ଗେଞ୍ଜା କୁଟି ଦଉଛେ ଯେ। ପଚାରେ ରେ। ମାମୁଁ ଗୋ। କାଁ କଥା କହି, ପିଲା ସାନ୍ଟେ ଅଛେ ବୋଲଛୁ? ହଁ। ପିଲା କେ ସାନ ହେ, ପିଲା ସାନ ଅଛେ। କେଡ଼େ ହେଇଛେ ହେଲା? ମିଠୁ ଚାହି ଟିକେ ପୁଡ଼ି ଖାଇ ଦଉଛେ। କିଏ ପାତରଘଣ୍ଟା ପଲା ପଚରା, ବାଙ୍ଗ ପଲା ଘିଚୁଛି ପରା। ପଚରା, ଇ ଗାଁ ଲୋକ ପଚରା। ଇ ଗାଁ ଲୋକ ହେତା ଡରେ, ପିଲା ଡରେ। ବାହଲେ ଗର୍ରା ନି ପାଉନ୍ତା, ଜାନିଛୁ? ସେଟା କାଁ କହେସି? ରୋଜର ପାତି ମାନେ ଧରିଛେ, ସେଟା କାଢି କରି ପୁଡ଼ି ଖାଇ ଦଉଛେ। ହଁ। ସଜନୀ। ଆଗୋ ମାମୁଁ, ହେନ୍ତା ନି ସେ ମକରା, ସେ କହେମି କି ନି କହେମି? ଏ ତୁମ ଲାଜର ଜର ଜର ଲାଲି, ଏ ତୁମ ଲାଜର ଜର ଜର ଲାଲି, କମଲା ସିନ୍ଧୁ ଟିକା ଗୋ, ରସଲତା, ରସଲତା, ଭାନୁ ସୁତା। ମକର, ମକର ପଠେଇଛେ ନନ୍ଦର ବେଟା। ସତେ? ନା ଗୋ, ନାଇଁ, ଭୂତେ କରି କହ। ତୁଇ କେନ୍ତା କରି ଭୂତି ଭାଇ ଚେଷ୍ଟା, ଇତାକେ ଉଡ଼ାମା ହେନ୍ତା ଚେଷ୍ଟା କର। ଏ ତୁମ ଲାଜର ଜର ଜର ଲାଲି, କମଲା ସିନ୍ଧୁ ଟିକା ଗୋ, ରସଲତା, ରସଲତା, ଭାନୁ ସୁତା। ମା, କାହାକେ ଗୋ ଇଟା? କାଁ ବୋଲୁଛୁ ଏଟା? ରାତ ରେ ପେପେ କେ? କାଁ, କାଁ ବୋଲୁଛେ? କାଁ ବଏଲା ଯେ? ହଁ। କାଁ ବଏଲା? କାଁ ବଏଲା? କାଁ ବଏଲା ଗା ଇଟା? ଏଟା ବି ସୋର୍ ନି ପାଇବାର୍ ତୁଇ। ଘା ତ କୁତକୁତାଥି ବଏଲୁ। ହଁ। ଆରେ ଘା ଇଟା? ତୋର ହାତ ଛିଡ଼ି ଯାଉଛେ। ବଢ଼ିଆ ବଜଉଛେ। ମେରିଆ ଟାଟୋ ଟାଟୋ କରି ଦଉଛେ। ଏ ତୁମ ଲାଜର ଜର ଜର ଲାଲି, କମଲା ସିନ୍ଧୁ ଟିକା ଗୋ, ରସଲତା, ରସଲତା, ଭାନୁ ସୁତା। ମକର, ମକର ପଠେଇଛନ୍ ହେ ନନ୍ଦର ବେଟା। ଏ ମକର, ସମଗ୍ର ଗୋ ପଠେଇଛେ, ହେ ନନ୍ଦର ବେଟା। ଏ ମଗର। ଏ ଜୁରା ଗରିଆ ଧରି ଯମୁନାକେ ଗଲ ପାନି ସଜନୀ, ଯାଇଥିଲ ପାନି। ଆଗ ଲୁକି ଲୁକି ଦେଖୁଥିଲା ସେ ତ ନୀଲମଣି। ଲା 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 ଲା। ଏ ଜୁରା ଗରିଆ ଧରି ଯମୁନାକେ ଗଲ ପାନି ସଜନୀ, ଯାଇଥିଲ ପାନି। ଆଗ ଲୁକି ଲୁକି ଦେଖୁଥିଲା ସେ ତ ନୀଲମଣି। ଆର୍ କେନ୍ତା ଢଙ୍ଗେ ହଉଥିଲା, କେନ୍ତା ଢଙ୍ଗେ ହଉଥିଲା, କପଡ଼ା ସଲକା ବେଟା ଗୋ ରସଲତା, ରସଲତା ଭାନୁସୁତା। ମକର, ମକର ଭେଦି ଯାସି ରବି ବାବୁର ଲେଖା। ଏ ମକର, ମକର ହୋ ଭେଦି ଯାସି ରବି ବାବୁର ଲେଖା। ଏ ମକର? କିଏ ନାଇଁ ନା ବୋଲକେ, ଯୋଉ ଭାଇ, ଯୋଉ ଯିମା। ମାମୁ। ସେ ପିଲା ଗୁଲଗୁଲା। ଆଗ ଟିକେ ଶୁନି ଆସ, ମୋର୍ ମକର କଥା ଶୁନି ଆସ। ଆମା। ଯାହା ବି ହୋ ପିଲା ଆମେ, ଏଇଟା ମିତା ମାରସା ତା ଗୋ। କିଛି ନି ହୁଏ। ଯେନ୍ କଥାବାର୍ତ୍ତା କହିହନ୍, ଓ ଟିକେ ଲାଜ ଲାଗବାର୍ କଥା। ଦେଖ ତ, ସେ ପିଲାକେ ମୁଇଁ ତ ଭଞ୍ଜା ବୋଲି କହେସି ଗୋ ମାମୁ। ମୁଇଁ ନିଏ ଥିତି ନା ଗୋ ମାମୁ। ହଁ। ମୁଇଁ ବାଟେ ବାଟେ ଆଉଛେ ଗୋ ମାମୁ, ସତ୍ କଥା କହୁଛେ। ବାଟେ ବାଟେ ଯେତେବେଲେ ଆଉଛେ, ବାବୁ ମତେ ଦେଖଲା। ଆଗୋ ଦୁତି ବଏଲା। ହଁ। ପଛକେ ଲେହେଟି ଦେଖିଲି ଗୋ ମାମୁ। ଯେନ୍ତା ମୁଇଁ ପଛକେ ଲେହେଟି କାନ୍ଦି ପକାଲି ଜାନଛୁ। କାଁ ହେଲା ଯେ? ପିଲାଟା ସେ ବେଲେ କେନ୍ତା ଭିଡ଼ି ମେତାନ ତିଆରି ହେଇଥିଲା। ହଁ। ଏବେ ମାଖନ ମେତାନ ଶୁଖି ଯାଉଛେ ବଏଲି। ହଁ। ମାମୁ ଗୋ ଆର୍ ପଚରାଲି ପିଲାକେ। ହଁ। ଆଗୋ ବାବୁ, ତମେ କାଁ ହେଲା ଯେ ଏନ୍ତା ହେଲ ଗୋ ବଏଲି। ହଁ। ପିଲା ବଏଲା ମତେ ବଡ଼ ବେମାର ହେଲା। କାଁ ବେମାର? ପିଲା ପରେ ଗୋ ମାମୁ ଅଧା କେଜି ମଟନ ଆର୍ 2.5 ଚଉଲର ଭାତ। ହଁ। ରାନ୍ଧିଦେଲେ ଖାଇ ଦଉଛେ, ଖାଇକରି ଉଠିଲେ ଭୁକ୍ ନି ଲାଗବା। ହଁ। ବେଲବୁଡ଼ା ନୁ 8 ଦିନ 8 ବଜେ ଶୁଉଛେ। ହଁ। ଶୁଇକରି ଉଠିଲେ ପରେ ଝୁମୁରା ନାଇଁ। ହଁ। ଝାଡ଼ା ଯାଉଛେ, ଝାଡ଼ା ଗଲା ବାଟେ ବାହାରକେ ବସି ଦଉଛେ। ଏ ବୁଆ। ଏକ ଗଲା ବାଟେ ପିସାବ କରି ଦଉଛେ। ହଁ। ଇ ବେମାର ହେଇଛେ ପରେ, ହଁ। ଆମ ଆଖରେ ଧୁରା। ଯେ ଶୁନ ତ, ହେ ପିଲା ଫେର୍ ମାଣ୍ଡୁ ମୁଣ୍ଡା ଫେର୍ ନାଚନ ଭାଇ। ଆରେ ମତେ ଯଦି ଏ ପିଲା କହିତା ମୋର ମୁହେଁ ଲାଜ ନାଇଁ, ମୋର ମୁହେଁ ତତେ ଦେଖେଇଥିଲି। ଆ ମା ଠସକି ଯା। ଏ ଶୁନ ତ, ସଜନୀ ଆସ କହେମି ଆସ। ଯିବାଟା ଜାତି ଗୁଡ଼ା ତମେ ଜାଣିଛ। ଏ ଦୁତି ଜାଣିଥା ରେ, ଆରେ ପର ପେର ତେବେ ସମ। ରାଧେ ଜାଣିଥା ଗୋ ପର ପୀରତି ସୁଅଦ। ଇଟା ସତ୍ କଥା ମାମୁ। ହେ ଦୁତି ଜାଣିଥା ରେ, ଆର ପର ପେର ତେବେ ସମ। ଏହି ପ୍ରୀତି। ଏହି ପ୍ରୀତି ଲାଗେ ଅହଲ୍ୟା ସୁନ୍ଦରୀ ମା ଗୌତମ ନାରୀ। ଏ ସେ ତ ପଡ଼ି ରହିଲେ ପାଷାଣ। ସେ ତ ପଡ଼ି ରହିଲେ ପାଷାଣ। ଏ ସେ ତ ପଡ଼ି ରହିଲେ ପାଷାଣ। ଦୁତି ଜାଣିଥା ରେ, ଆର୍ ପର ପେର ତେବେ ସମ। ଥିଲେ ଗୋ ପିଲା, ତାଙ୍କର ପତି ହଉଛେ ଜଳନ୍ଧର ଦୈତ୍ୟ। ଯେତେବେଳେ ସେହି ମା ବୃନ୍ଦାବତୀ ସତୀ ଥିବାରୁ ଜଳନ୍ଧର ଦୈତ୍ୟ ତ୍ରିପୁରରେ ବିଜୟୀ ଥିଲେ ଗୋ ମାମୁଁ। ତାହାକୁ ସ୍ୱର୍ଗ ମଞ୍ଚ ପାତାଳ ତିନି ଭୁବନ ଜୁଡ଼ବା ଲୋକ ନାଇଁ ଥାଇ। ଆହୁରି ସତୀ କେତେ ଜାଣିଛେ ସେନି? ଆଗୋ ପାର୍ବତୀ ପତି ପ୍ରଭୁ ତ୍ରିଲୋଚନ। ହେ ଦୈତ୍ୟ ସଙ୍ଗେ ଦିନେ କରିଲେ ରଣ ଧନ କରିଲେ ରଣ। ଏ ସତୀ ତ ବଳରେ ଦୁହେଁ ବଲିଆର। ଏ ସତୀ ତ ବଳରେ ଦୁହେଁ ବଲିଆର। ଦେଖ ନୋହିଲା କାହା ମରଣ। ଦୂତେ ଜାଣିତାରେ ଆର ପର ପିରତି ବିଷମ। ମାମୁଁ ଗୋ, ଦିନେ ସେହି ଜଳନ୍ଧର ଦୈତ୍ୟ ଏବଂ ଶିବ ମହାପ୍ରଭୁ ତାଙ୍କର ଦୁହିଁଙ୍କର ମଧ୍ୟରେ ଯୁଦ୍ଧ ଚାଲିଥିଲା ମାମୁଁ। ଆଚ୍ଛା, ଆଚ୍ଛା। 7 ଦିନ ସାରା ଥିଲା ଯୁଦ୍ଧ ହେବାର ପିଲା। ହଁ। କାହାର ମରଣ ନାଇଁ ହଉଥାଇ। କାଁ ଥିଲା ଜାନା ଯେ ସଇନି? କାଁ ଥିଲା ଗୋ? ତାଙ୍କର ପତ୍ନୀ ମାନେ ସତୀ ଥିବାରୁ ତାଙ୍କର ମନୁଷ୍ୟ କାହାର ମରଣ ନାଇଁ ହଉଥାଇ ସଇନି ଲୋ। ହଁ। ଯେନେ ପିଲା ଲାଗି ତୁମେ କହିଯାଇଛ, ହେ ମାହାର ବଲିଆ ମୁକୁନ୍ଦ, ହେ ତାର ଚଲନ ମୁଇଁ କେ ନି ଜାନି କେ ମାମୁଁ ଗୋ। ହେଲେ କେଡ଼େ କେନ୍ତା ଲୋକ ଜାଣିଛ? ଦିନେ କାଣା କଥା ବେଲେ ଜାଣିଛ? କାଁ କରିଥିଲେ? ଆଗୋ ଏଡ଼େ କପଟିଆ କପଟ କଲେ। ହେ ଜଳନ୍ଧର ରୂପ ନିଜେ ଧଇଲେ, ବୃନ୍ଦାବତୀ ହରିଲେ। ହେ ସତୀ ନଷ୍ଟ ହେଲା, ତା ପତି ପ୍ରାଣ ଗଲା। ହେ ସତୀ ନଷ୍ଟ ହେଲା, ତା ପତି ପ୍ରାଣ ଗଲା। ଏହି ପର ପିରତିର ଗୁଣ। ଦୂତେ ଜାଣିତାରେ ପର ପିରତି ବିଷମ। ଆଗୋ ମାମୁଁ ଗୋ, ଆମର୍ ସଇନି ଘରେ ଯାହା ଜଣା ପଡୁଛେ, ଯେତେବେଲେ ହୋ ପିଲା ଗୁଟେ ବର୍ଷରେ ମାନେ କେତେଟା ଗାଁ ନାଚୁଥିବେ ଗୋ? କୋ ହିସାବ ନାଇଁ ନା ଗୋ। ବୋଲେ ସବୁ ଗାଁରେ ମାନେ ଶିକ୍ଷା ଦେଇକରି ଉଠିବେ କାହାର ଏଇଟା। ଆଗୋ ମା, ଆଗୋ ମା, ବସେ ମୋର୍ କଥା ମାନ। ହେ ଅନ୍ୟ ପୁରୁଷରେ ନାଇଁ ଦେବ ମନ, ମା ନାଇଁ ଦିଅ ମନ। ଏ ଶୁଣ ତ ମା। କାଁ ଥିଲେ ଜାଣିଛ ପିଲା? ଯଦି ମୁଇଁ ନିଜର ମନୁଷ୍ୟ କରି ପର ମନୁଷ୍ୟ କାଁ କରବା ଗୋ ମାମୁଁ? ନିଜର ମନୁଷ୍ୟର ଆଶ ହାନି ହେସି, ଅଳ୍ପ ଅବସ୍ଥା ତାଙ୍କର ପ୍ରାଣ ନାଶ ଯାସି ପିଲା। କାଁ ଥିଲେ ଜାଣିଛ ମାମୁଁ? କାଁ ଥିଲେ ଲାଗି? ଅଧା ବୟସ ଥାଇକରି ସେମାନେ ବିଧବା ବ୍ରତ ଦେଖାଇ ଆସନ୍। ମା, ମା ଗୋ ମା, ସେ ମୋର୍ କଥା ମାନ। ଏ ଅନ୍ୟ ପୁରୁଷରେ ନାଇଁ ଦେବ ମନ, ମା ନାଇଁ ଦିଅ ମନ। ଏ କ୍ଷଣକର ପାଇଁ ନାଇଁ ହେବ କାତର। ଘଡ଼ିକର ପାଇଁ ନାଇଁ ହେବ କାତର। ଗୀତେ ଲେଖିଲେ ମୂର୍ଖ ବିପିନ। ଦୂତେ ଜାଣିତାରେ ଆର୍ ପର ପିରତି ବିଷମ। ସଇନି। କେଡ଼େ ସତୀ ଆଏ ଗୋ। ଆଦେ ଦେଖ, ସତ୍ କଥା କହେଲେ ମାମୁ, ତୋର ମୋର ଖଟବାର କେତେ ବରଷ ହେଲା? ଆଦେ 15 ବରଷ ହେଲା। 15 ବରଷ। ଦେ, ତୁଇ ଠାରେ ଠାରେ ବାଞ୍ଝ ନାଇଁ ରହିଲୁ। ହଁ। ଆର୍ ମତେ ଦେଖ, ଇ ଲଣ୍ଠନ କରି ଦେଖ, ଦୁଇଟା ଛୁଆର ମାକେ ଦେଖ। ନା ଗୋ ମାମୁ। କିଏ କହିଦେବା? ଆଗୋ ତିନୋଟି ସତୀ ତାଙ୍କର 15 ଯେ ପତି। ଛାଡ଼ି ଦେ। ଆଗୋ ତିନୋଟି ସତୀ ତାଙ୍କର 15 ଯେ ପତି। ଦ୍ରୌପଦୀ କୁନ୍ତୀ ମା, ଦ୍ରୌପଦୀ କୁନ୍ତୀ। ଆଉ ଏକ ମନ୍ଦୋଦରୀ ସତୀ ମା, ଆଉ ଏକ ମନ୍ଦୋଦରୀ ସତୀ ଗୋ, ଦ୍ରୌପଦୀ କୁନ୍ତୀ ଗୋ, ଦ୍ରୌପଦୀ କୁନ୍ତୀ। ଦେଖ ମଗର, ଲୁକର ପାଞ୍ଚ ପାଞ୍ଚଟା ଘଏତା ଅଛନ୍। ଆମନେ ସେମାନେ ସତୀରେ ଗଣନା ହେଇକରି ଇତିହାସରେ ନାଁ ପାଇଛନ୍ ଯେ ସତୀ ବୋଲି। ଆର୍ ତମେ ଏକର ଦ୍ୱିତୀୟ କଲେ କାଣା ହେବା ଲୋ? ଚାଲ ଗୋ ମାଝି ମା। ମାମୁ ଗୋ, ନିଜର ମନୁଷଟା ନିଜକେ ବସନ ପିଲା। ଯାହା ବି ହେଲେ ମୋର ମନୁଷଟା କଣା ହଉ କି କୁଜା ହଉ। ଆଦର, ଆଦର। ଘଏତା ଗୁଟେ ପାଇଲୁ ଯେ। ହଁ। ଇଟା କହେଲେ ନି ଖିଜିବ ନା ଗୋ। ନାଇଁ, ହେନ୍ତା ଟୁକେଲ ନାଇଁ। ଘଏତା ଗୁଟେ ପାଇଲୁ ଯେ ରଜା ନିକେ ଟେକା ନି, ବାଦାମ ବୁଡ଼ି ଖୋଲ ଭିତରେ ରହେଲା। ହଁ। ଶାଶ ଗୁଟେ ପାଇছি ଯେ ପରର ବାଡ଼ୁଆର ହଗି ଦଉଛେ ସକାଳ ବେଲା ସଫା କୁଦା। ହଁ। ଶଶୁର ଗୁଟେ ମହାରାଜା ହେ ଆଡ଼େ କି ଟଙ୍କ ଲଗା ମତେ ସାଲେ ଭଟାନ ଛାଡ଼ବା। ଛାଡ଼ବା ବୋଲଛେ। ଚାଲ ଗୋ, ଠସକି ଦେ ଗୋ ମା। ଶନି ହେ କଥା। ତ ମାମୁ, ଯଦି ବି ତିନୋଟି ସତୀ ତାଙ୍କର 15 ପତି ହେଲେ ମାମୁ, ପହେଲା ଆଇଲେ କୁନ୍ତୀ। କୁନ୍ତୀ। ତାକର କିଏ କିଏ ଥିଲେ ମାମୁ? ଏ କୁନ୍ତୀଙ୍କ ଧର୍ମ ପବନ, ସେ ଇନ୍ଦ୍ର ଦେବତା, ସେ ଇନ୍ଦ୍ର ଦେବତା। ଏ କୁନ୍ତୀଙ୍କ ଧର୍ମ ପବନ, ସେ ଇନ୍ଦ୍ର ଦେବତା, ସେ ଇନ୍ଦ୍ର ଦେବତା। ପଣ୍ଡୁ ରାଜା ସହିତରେ ଅଶ୍ୱିନୀ ଭରତ।